ສາທຸເຈົ້າຄ່າ. ມື້ນີ້ແມ່ຄູຊິພາໄປເບິ່ງກິດຍາມເຊົ້າຂອງຄະນະແມ່ຊີ ອຸທະຍານໂມກຂະທຳ ຈັງຫວັດກາລະສິນ ວ່າເພິ່ນເຮັດອີ່ຫຍັງກັນແດ່. ກະຊິພາກັນໄປບິນທະບາດ, ບາງສ່ວນກະຊິໄປບິນຢູ່ຕະຫຼາດ, ບາງສ່ວນກະຊິຍ່າງນຳບ້ານ. ຄັນຍ່າງນຳບ້ານ ກະແລ້ວແຕ່ຄວາມສະໝັກໃຈ, ບໍ່ໄດ້ບັງຄັບຜູ້ໃດ. ເພິ່ນກະຊິຍ່າງປະມານ 3 ກິໂລໄປກັບ. ໄທບ້ານເພິ່ນກະຊິຢູ່ກັນບໍ່ຫຼາຍ, ຕົງນີ້ກະຊິມີປະມານຫ້າຫົກຫຼັງຄາເຮືອນ. ສ່ວນທີ່ໄປຢູ່ຕະຫຼາດ, ມື້ໃດໂຊເຟີເພິ່ນບໍ່ວ່າງ, ແມ່ຄູກະຕ້ອງເປັນຄົນອາສາຂັບລົດໂດຍສານ ພາຄະນະສາມະເນນແມ່ຊີໄປບິນທະບາດຢູ່ຕະຫຼາດ. ຂາໜຶ່ງກະປະມານ 17 ກິໂລ, ໄປກັບກະປະມານຊົ່ວໂມງໜຶ່ງນີ້ລະ. ແຕ່ຄະນະບິນທະບາດຢູ່ໃນຕະຫຼາດກະຊິບໍ່ດົນ, ປະມານ 6-7 ນາທີ ໄປຮອດແລ້ວ. ແມ່ຄູກະເປີດຝາທ້າຍໃຫ້ແມ່ໆເພິ່ນຍ່າງລົງມາ, ເຮົາກະຊິມີບັນໄດສະແຕນເລດ. ເສັດແລ້ວກະພາກັນຕັ້ງແຖວຍ່າງ, ກະຊິບໍ່ດົນ ຄືວ່າກະປະມານ 6 ນາທີ ຊິບໍ່ດົນດອກ. ຕະຫຼາດນ້ອຍໆ ຢູ່ອຳເພີສະຫັດສະຂັນ ຈັງຫວັດກາລະສິນ ກະຊິຢູ່ບໍ່ໄກຈາກໝ່ອງເຮົາຢູ່. ຍາມບິນທະບາດ ໄຄແນ່ໄລຍະທາງບໍ່ໄກ, ແມ່ຊີຜູ້ມີອາຍຸຫຼາຍເພິ່ນກະຍ່າງໄດ້ບໍ່ລຳບາກ. ຜູ້ຮັບບົດໜັກບໍ່ແມ່ນໃຜ, ແມ່ນສັງກະລີນີ້ເອງເນາະ. ໄທຕະຫຼາດເນາະ, ແມ່ຄ້າສ່ວນຫຼາຍເພິ່ນກະຊິມັກໃສ່ພວກຜັກ, ພວກອາຫານເຂົ້າໂຮງຄົວ ທີ່ເຮົາສາມາດນຳວັດຖຸດິບໄປເຮັດອາຫານກິນໄດ້. ສັງກະລີຜູ້ຢູ່ທ້າຍເພິ່ນກະຊິໄດ້ຫິ້ວຂອງຫຼາຍ. ໄທຕະຫຼາດເພິ່ນໃຈດີດີເດ້. ຕະກີ້ແມ່ຄູຍ່າງຜູ້ດຽວ, ເພິ່ນກະມີບ້າງທີ່ໃສ່ ບ້າງທີ່ບໍ່ໃສ່ ເພາະວ່າເພິ່ນບໍ່ຮູ້ຈັກແມ່ຊີ, ແຕ່ວ່າເຮົາຍ່າງມາດົນແລ້ວ. ຕອນນີ້ສັດທາກະມາແຮງ, ເພິ່ນໃຈດີຄັກ. ບໍ່ວ່າຈະເປັນພະ ສາມະເນນ ແມ່ຊີ ຫຼືຊິມີແຕ່ແມ່ຊີຢ່າງດຽວ ເພິ່ນກະໃສ່. ສາທຸນຳເດີ ອີ່ພໍ່ອີ່ແມ່ທີ່ຊ່ອຍສະໜັບສະໜູນຄະນະສາມະເນນແມ່ຊີ ພຸດທະອຸທະຍານໂມກຂະທຳເນາະ ເພື່ອຕໍ່ອາຍຸພະພຸດທະສາສະໜາ ໃຫ້ຄະນະແມ່ຊີໄດ້ມີກຳລັງໃນການປະພຶດປະຕິບັດທຳ ເຜີຍແຜ່ສາສະໜາຍິ່ງໆຂຶ້ນໄປ. ທາງເຮົາກະຮັບທຸກຜູ້ທຸກຄົນເນາະ, ຜູ້ໃດຢາກຊິມາບວດເປັນແມ່ຊີ ກະບໍ່ໄດ້ມີຄ່າໃຊ້ຈ່າຍ ຕ້ອງມາເສຍຄ່າບວດອີ່ຫຍັງເນາະ, ກະສາມາດຕິດຕໍ່ທາງແມ່ຊີແອດມິນໃນຊ່ອງເຟສບຸກມາຫຼັງບ້ານໄດ້ ຊື່ ຕຸກ ສຸດທິຊຸມ ນະຄະ. ກະສາມາດຕິດຕໍ່ເຂົ້າມາໄດ້. ຕອນນີ້ເຮົາກະຢູ່ຈັງຫວັດກາລະສິນ, ຜູ້ໃດຢູ່ໃກ້ ຫຼື ຢູ່ໄກ ຢາກຊິມາບວດນຳ ເຮົາກະຍິນດີຕ້ອນຮັບເນາະຄ່ະ. ອາຫານການກິນກະອຸດົມສົມບູນເນາະ. ຈັ່ງແມ່ຄົນນີ້ເພິ່ນກະເອົາຂະໜົມຈີນເນາະ ພຸ້ນແຫຼ້ວ ບໍ່ແມ່ນບັກຫຼາຍເລີຍເດ້ພຸ້ນນະ. ເພິ່ນກະນຳມາຖວາຍ, ຜູ້ໃດຂາຍຜັກ ເພິ່ນກະເອົາຜັກມາໃຫ້, ຜັກສະລະແໜ່ ຜັກພິກ ຜັກຕ່າງໆ. ບໍ່ອຶດບໍ່ຢາກເດີ ທ່ານຜູ້ໃດຊິມາບວດ. ເລື່ອງອາຫານການກິນ ເຮົາບິນທະບາດລ້ຽງຊີບເນາະ, ກະມີທຳອາຫານເສີມບ້າງຕາມວັດຖຸດິບທີ່ເຮົາມີ, ກະບໍ່ອົດບໍ່ຢາກ, ບໍ່ຕ້ອງຍາກເລື່ອງແນວກິນເນາະ. ນີ້ລະຄ່ະ ກະຄະນະແມ່ຊີບາງສ່ວນທີ່ເພິ່ນມາບິນທະບາດຢູ່ຕະຫຼາດ ກະຊິແບ່ງກັນໄປໄທບ້ານແດ່ ມາບິນທະບາດຢູ່ຕະຫຼາດແດ່. ມື້ໃດບໍ່ມາກະຊິໄດ້ບອກຄະນະທາງຕະຫຼາດເພິ່ນຮັບຊາບເນາະ, ເພິ່ນຊິຄຶດຕໍ່ ບໍ່ແມ່ນຫຍັງດອກ ເພິ່ນຕຽມອາຫານໄວ້ແລ້ວ. ເອົາເປັນວ່າມາຢູ່ກັບເຮົາບໍ່ຕ້ອງຫ່ວງເລື່ອງອາຫານການກິນວ່າຊັ້ນເຖາະ. ມາບິນທະບາດລ້ຽງຊີບເນ່ຍ ຄືມັນດີຫຼາຍໆເນາະ. ຫຼາຍຄົນອາດຈະຄິດວ່າສິ້ນຄິດ ໝົດທາງໄປ, ມັນບໍ່ແມ່ນເດ້. ຫຼາຍຄົນທີ່ມາບວດເນ່ຍ ບໍ່ວ່າຈະເປັນມາດາມເດນມາກ ມາດາມ UK ມີແຕ່ຄົນມີໜ້າທີ່ການງານດີໆເນາະຄ່ະ, ເພາະວ່າເພິ່ນຢາກມາປະພຶດປະຕິບັດເພື່ອທາງພົ້ນທຸກ, ສັດທາໃນຄູບາອາຈານ, ກະເລີຍພາກັນສະຫຼະຄອບສະຫຼະຄົວ ສະຫຼະບ້ານສະຫຼະເຮືອນມາ ປົງຜົມບວດຊີ ເພື່ອປະພຶດປະຕິບັດນີ້ລະຄ່ະ.